ເນື່ອງດ້ວຍການສັນເພນ ຫຼືວ່ານິມົນພໍ່ແມ່ຄູບາອາຈານໄປສັນເພນ. ສະໄໝຄັ້ງພຸດທະການ ຕອນທີ່ພະພຸດທະເຈົ້າຍັງມີຊີວິດຢູ່ ມີອຸບາສົກທ່ານໜຶ່ງທີ່ມີຄວາມເຫຼື້ອມໃສສັດທາໃນພະພຸດທະສາສະໜາ ກໍຄືອະນາຖະບິນທິກະເສດຖີ. ອະນາຖະບິນທິກະເສດຖີນີ້ຂຶ້ນຊື່ວ່າເສດຖີຜູ້ລ່ຳລວຍ, ເສດຖີຜູ້ໃຈບຸນ, ເສດຖີຜູ້ທີ່ມີຄວາມສັດທາໃນພະພຸດທະສາສະໜາ. ເສດຖີ ອະນາຖະບິນທິກະເສດຖີນີ້ ອຸປະຖຳອຸປະຖາກພໍ່ແມ່ຄູບາອາຈານ, ທຸ່ມທັງແຮງກາຍ, ທຸ່ມທັງແຮງໃຈ, ທຸ່ມທັງແຮງຊັບ ເພື່ອຄ້ຳຈູນພະພຸດທະສາສະໜາໃຫ້ຈະເລີນຮຸ່ງເຮືອງ. ເພາະວ່າຫຍັງ? ເສດຖີ ອະນາຖະບິນທິກະເສດຖີນີ້ ໄດ້ບໍລິຈາກຊັບສິນເງິນທອງຕົວເອງນີ້ ສ້າງວັດ, ຊື້ທີ່ດິນຖວາຍວັດ, ສ້າງວັດສ້າງວາ, ຄ້ຳຈູນພະພຸດທະສາສະໜາ, ສ້າງວັດສ້າງວາ, ເບິ່ງແຍງພໍ່ແມ່ຄູບາອາຈານ. ແຕ່ເນື່ອງດ້ວຍອະນາຖະບິນທິກະເສດຖີນີ້ ໄດ້ເບິ່ງພະພິກສຸຄູບາອາຈານຫຼາຍອົງ. ຫຼັງຈາກນັ້ນ ອະນາຖະບິນທິກະເສດຖີກໍເຈີກັບວິກິດ, ຖ້າພາສາບ້ານເຮົາກໍຄືເປັນໂລກລະບາດ ຫຼືວ່າກ່ຽວກັບສະຖານະການບ້ານເມືອງ ຫຼືວ່າເສດຖະກິດມັນຝືດເຄືອງ. ແຕ່ອະນາຖະບິນທິກະເສດຖີກະຍັງບໍ່ທໍ້ຖອຍ. ເພາະວ່າຫຍັງ? ເພາະວ່າສັດທາໃນພະພຸດທະສາສະໜາ, ສັດທາໃນພະພຸດທະເຈົ້າ. ອະນາຖະບິນທິກະເສດຖີກໍເລີຍບອກວ່າ ອ້າວ ບໍ່ເປັນຫຍັງ, ເຖິງແມ້ວ່າເສດຖະກິດ, ເຖິງແມ້ວ່າສະຖານະຄອບຄົວມັນຊິຝືດເຄືອງ, ມັນຊິຕິດຂັດ ກໍບໍ່ເປັນຫຍັງ. ຂ້າພະເຈົ້າກໍຍັງຊິຖວາຍເພນ, ຖວາຍອາຫານ, ຄ້ຳຈູນພະພຸດທະສາສະໜາຕະຫຼອດໄປ. ອະນາຖະບິນທິກະເສດຖີນອນໄປມື້ໜຶ່ງກໍຝັນ, ເທວະດາກໍມາບອກວ່າ ໂອ້ ອະນາຖະບິນທິກະເສດຖີເອີຍ, ເຈົ້ານີ້ເຮັດບຸນເຮັດທານຫຼາຍເກີນໄປ, ເຈົ້າກໍເລີຍຈົນ. ອະນາຖະບິນທິກະເສດຖີໄດ້ເຫັນຢ່າງນັ້ນວ່າ ອ້າວ ເທວະດານີ້ເປັນຫຍັງຄືມາເວົ້າຈັ່ງຊີ້? ເປັນຫຍັງຄືມາເວົ້າຈັ່ງຊີ້ ເທວະດາ? ກໍເລີຍ ອະນາຖະບິນທິກະເສດຖີກໍເລີຍບອກວ່າ ຖ້າເທວະດາເປັນຈັ່ງຊີ້ ຢ່າມາໃກ້ຂ້ອຍເດີ. ຂ້ອຍນີ້ສັດທາໃນພະພຸດ ພະທຳ ພະສົງ, ສັດທາໃນພໍ່ແມ່ຄູບາອາຈານ, ສັດທາໃນພະພຸດທະເຈົ້າ. ເຈົ້າຢ່າມາເວົ້າຈັ່ງຊີ້ສັກເທື່ອ. ເຈົ້າໄປໃສກໍໄປເດີ. ບາດນີ້ເທວະດາກໍຢູ່ກັບເສດຖີບໍ່ໄດ້. ຫຼັງຈາກນັ້ນເທວະດາກໍເດືອດຮ້ອນ, ກໍໄປຂໍທີ່ເພິ່ງ, ໄປຂໍທີ່ເພິ່ງອາໄສກັບຄົນນັ້ນຄົນນີ້ກໍບໍ່ໄດ້. ກໍເລີຍໄປຂໍຄວາມເຫັນຈາກພະຍາອິນ. ພະຍາອິນກໍເລີຍບອກວ່າ ໄປຂໍຂະມາ, ໃຫ້ໄປຂໍຂະມາອະນາຖະບິນທິກະເສດຖີເດີ, ເຈົ້າຊິມີບ່ອນຢູ່. ຫຼັງຈາກນັ້ນ ອະນາຖະບິນທິກະເສດຖີກໍເລີຍໃຫ້ອະໄພ, ກໍເລີຍຖາມວ່າ ເປັນຈັ່ງໃດເຈົ້າຄືມາເວົ້າຈັ່ງຊີ້? ກໍເລີຍວ່າ ໂອ້ຍ ຂ້ານ້ອຍຂໍຮັບຜິດຊອບ, ຂ້ານ້ອຍນີ້ເປັນຄົນທີ່ມີມິດສາທິດຖິ, ເຫັນຜິດເປັນຖືກ, ເຫັນຖືກເປັນຜິດ, ຂ້ານ້ອຍຂໍອະໄພແດ່ເດີ. ຫຼັງຈາກນັ້ນ ອະນາຖະບິນທິກະເສດຖີກໍເລີຍໃຫ້ອະໄພ. ອະນາຖະບິນທິກະເສດຖີກໍເລີຍບອກວ່າ ເອົາຢ່າງນີ້, ຢາກໃຫ້ຂ້ອຍໃຫ້ອະໄພເຈົ້ານະ, ເຈົ້າຕ້ອງໄປນຳຊັບສິນເງິນທອງ, ເຂົ້າຂອງເງິນທອງທີ່ສູນຫາຍໄປ, ຄົນເປັນໜີ້ເປັນສິນ, ຄົນຕິດໜີ້ຕິດສິນ ຫຼືວ່າຂ້າພະເຈົ້າເຮັດທຸລະກິດຝືດເຄືອງ ກໍຂໍໃຫ້ມັນລາບລື່ນລາບໄຫຼ. ຫຼັງຈາກນັ້ນເທວະດາກໍໄດ້ຊ່ວຍອະນາຖະບິນທິກະເສດຖີ. ອະນາຖະບິນທິກະເສດຖີກໍເຮັງລວຍຂຶ້ນມາກວ່າເກົ່າ ດ້ວຍຜົນບຸນຜົນກຸສົນ, ດ້ວຍອານິສົງຜົນບຸນນີ້ແຫຼະ ນຳໃຫ້ເສດຖີ ອະນາຖະບິນທິກະເສດຖີນະ ໄດ້ມັ່ງມີລ່ຳລວຍເງິນທອງ ໂອ້ ຈົນໄດ້ເຖິງພະໂສດາບັນ ມີດວງຕາເຫັນທຳ. ອຸປະມາສັນໃດກະສັນນັ້ນລະ, ມື້ນີ້ແມ່ອອກໄດ້ນິມົນພະອາຈານມາສັນເພນຢູ່ທີ່ໂຮງແຮມລາວເທວ, ກໍຂໍໃຫ້ຜົນບຸນຜົນກຸສົນທີ່ໄດ້ເຮັດໄດ້ທຳມານີ້ ມາຄ້ຳມາຈູນ ໃຫ້ມີຍາດມີໂຍມ, ໃຫ້ມີທຸລະກິດການເງິນການງານ ຢ່າໄດ້ຕິດ, ຢ່າໄດ້ຂັດ, ຢ່າໄດ້ສັບ, ຢ່າໄດ້ສົນ. ຂຶ້ນຊື່ວ່າຄວາມຍາກໄຮ້, ຂຶ້ນຊື່ວ່າຄວາມຍາກຈົນ, ຢ່າໄດ້ມີແກ່ ທ່ານເລີຍ. ນັບແຕ່ນີ້ເປັນຕົ້ນໄປ ຂໍໃຫ້ມີແຕ່ຄວາມສຸກ ຄວາມຈະເລີນ ສຸກກາຍສະບາຍໃຈ ໃຫ້ມີໂຊກມີລາບ ໃຫ້ມີສຸຂະພາບແຂງແຮງ ຂໍໃຫ້ຢູ່ເຢັນເປັນສຸກທຸກຄົນທຸກທ່ານດ້ວຍເທີ້ນ. ສາ